ክርን ሰእዮብ። ሰላም ዐለይኩም። ሓይሳም መተንስየት ክርን ሰእዮብ፣ ዮም 16 ዩንዮ ሰነት 2023 ቱ፣ እግል ዮም ለዳለ አኽባር እግል እቅረብ እግልኩም። ክሰል ፍርስ አኽባር። ልዕበት ሐሽም ሸዕብየት እት መደት ሐጫር እግል ትትፈዳሕ ትትበሀለ። ፍንቱይ መታብዕ ሕቁቅ ልእንሳን እት ኤረትርያ ናይ ሰነት ተቅሪሩ አዳላ። ለአበደስ አክባር ሰምዕ ጽናሕኩም፣ ተፋሲል ልታላሌ እግልኩም። ምን ዕዝለት ዐለም ወመንጠቀት እግል ልፍገር ኸያራት ፈትሽ ለሀለ ሐሽም ሸዕብየት ወካይሉ፣ እት እጅትማዕ ናይላ እግል ስኒን ቀብበ ለነብረ መነዘመት ኢጋድ ክምሰል ለአካ ተአመረ። ወዚር እዕላም ናይላ ሐሽም የማነ ገብረመስቀል ዲብ ዮም 12 ዩንዮ እተ ሀበየ ሐብሬ፣ ዑስማን ሳልሕ ወየማነ ገብረአብ ለሸምል ልኡክ እት 14 ርቱብ እጅትማዕ ሩአሳእ ኢጋድ እግል ልሻርክ ጅቡቲ አቲ ክም ህለ ሕቡር ዐለ። ቃይድ ናይለ ሐሽም እስያስ አፈወርቂ፣ አስላፋት ናይ እለ ሰነት እት ኢጋድ እግል ለአቅብሎ ምራድ ክም ቦም ሕቡር ዐለ። እምበል እሊመ፣ እስያስ ለዲበ ሐልፈ ወርሕ አብሪል ዲብ ኬንያ ለዝያረት ዶል ወደ፣ ኤረትርያ እት መነዘመት ኢጋድ እግል ተአቅብል ክም ቀድር ሻርሕ ዐለ። ሐሽም ሸዕብየት እት ኢጋድ እግል ለአቅብል ለሐዜ እቡ ለሀለ አስባብ፣ እበ ሐተ ጀህት ለምስል ጅቡቲ እኪት ለህሌት ዕላቀት እግል ለሐስን፣ እበ ካልእየ እግል ኢጋድ ምን ዳክል እንደ ገብአ እግል ልፈርትከ ምን ኢገብእ፣ እግል ሰላም ወተጠውር ክም ኢኮን እንደ አሸረው ለዔማታት፣ ኤረትርያ ረስሚት ኢጋድ አቅበለት ምን ገብእ ሰፊር ወቁንስል እግል ትየምም ክምተ አፍሀመው። ዕላቀቱ ሙባሽር በደል ለሐስን፣ አከይ አፍዓሉ እግል ለአተላሌ ብዕድ አግቡይ ቀፍር ለሀለ ቃይድ ሐሽም ሸዕብየት፣ አዜ ሐቆ 12 ሰነት ዲብ ኢጋድ እግል ለአቅብል ሐዜ እቡ ለሀለ አስባብ፣ እት መደት ሐጫር እግል ልትፈዳሕ ትትበሀለ። ቀደም እለ፣ ቃይድ ሐሽም ሸዕብየት ወኪል ገይር ረስሚ ሙታብዕ ሲያሰት እግል ሩስየ ወቻይና እት መንጠቀት ቀር አፍሪቅየ እንደ ገብአ ከድም ሀላ ልትበሀል ክም ዐለ ልትአመር። ቃይድ ሐሽም ሸዕብየት ኖሱ ወእብ ገበይ ወካይሉ፣ ድወል እለ መንጠቀት መጦር ሩስያ ወቻይና እግል ልግበእ እቡ ለለተቅድረን ሲያሰት ወአምን እግል ልሰደያ ለልብል ደዓያት እንደ ፈብሪክ ጻንሕ ቱ። ሐሽም ሸዕብየት፣ ዲብ ኢትዮጵያ፣ ሱዳን፣ ጅኑብ ሱዳን፣ ኬንያ፣ ሶማል ወብዕዳት ድወል ናይ እለ መንጠቀት እግል ለአተርዳ ለአጅትህድ ለሀለ ዕላቀት፣ እግል መንፈዐት ናይለ መንጠቀት እንዴ ኢገብእ፣ ምስል ድወል ገርብ ለዐለት ዕላቀት እንዴ ሐወነት፣ ምስል ሩስየ ወቻይና እግል ልግበእ ምን ሐዛ ክምቱ ልትማ ልትሀደግ። ፍንቱይ መታብዕ ሕቁቅ ልእንሳን ዲብ ኤረትርያ ናይ ሰነት ተቅሪሩ እግል ምጅልስ ሕቁቅ ልእንሳን መነዘመት ምጅልስ ቅራን እግል ልቀድም ዱሉይ ክም ህለ ተአመረ። ለዲብ ኤረትርያ ገብእ ለዐለ ጀራይም ድድ እንሳንየት ለገብአ ልግበእ ተሐስን እንዴ ኢልትርኤ ቱ፣ ለአተላሌ ክም ህለ ዱሉይ ለህለ ተቅሪር፣ እተ ምን ዮም 19 ዩንዮ እስክ 14 ዩልዮ ለገብእ 53 ርቱብ እጅትማዕ ምጅልስ ሕቁቅ ልእንሳን እግል ልትቀደም ቱ። ለተቅሪር ኤረትርያ ለሐክም ለሀለ ሐሽም፣ እት ሀለዮት ምልክየት ቃኑን ወሰብ ደማኑ ላተን መአሰሳት፣ እት ሐሰኖት መደት ክድመት ወጠን አው ክድመት ዐስከርየት፣ እት ሐሰኖት ሕርየት ዐቂደት፣ ሕርየት ተጀሜዕ፣ ሕርየት ረአይ ወሰሓፈት፣ እት መዳፍዐት ዕዝለት ዐቂደት ወቀባይል፣ እምበል ቃኑን ወመሰጃን እክትጣፍ ወእክትፋእ፣ ምስል መአሰሳት ሕቁቅ ልእንሳን ናይለ መንጠቀት ወዐለም ዕላቀት ክም ይአስና፣ ወለተቅሪር ክመ ናይለ ሐልፈት ሰነት ቃርብ ክም ሀለ ተአመረ። ፍንቱይ ልኡክ መታብዕ ሕቁቅ ልእንሳን ኤረትርያ እንደ አተ፣ ሓለት ሕቁቅ ልእንሳን ምን ቅሩብ እግል ልታብዐ ወለአምራ ለቀደመዩ ጠለብ ክም ኢተመ እሉ፣ ወእብ ገበይ ምጅተመዕ ዐለም ጅህድ እግል ልግበእ ጣልብ ሀለ። ሐሽም ሸዕብየት ለክል ሰነት እብ ምጅልስ ሕቁቅ ልእንሳን ለልትቀደም ተቅሪር ዲብ አርድ ለህሌት ሐቂቀት ለሸርሕ ኢኮን ምንመ ልብል፣ ለሐሽም ሕቁቅ ልእንሳን ዲብ ኤረትርያ ተሐስን ለአርኤ ክም ህላ ለገብአ ልግበእ እስባት እግል ልቀድም ቃድር ይሀላ። እት ምጅልስ ሕቁቅ ልእንሳን መነዘመት ምጅልስ ቅራን እግል ካልእ ዶል ዕድውየት ህይብት ለህሌት ኤረትርያ ለሐክም ለሀላ ሐሽም ሸዕብየት፣ እብ ምጅልስ ሕቁቅ ልእንሳን ለልትየመመ ፍንቱይ ልኡክ ኤረትርያ እንዴ አተ፣ ሓለት ሕቁቅ ልእንሳን እግል ልታቤዕ ምኑዕ ዲብ እንቱ፣ ለዲብ ረአስ ዲሙቅራጥይን ለኢገብአው አንዝመት እበ ምጅልስ ለልትነሰእ ቀራራት ምን ዳክል ምጅልስ ሕቁቅ ልእንሳን ክምሰል ለዓርድመ ልትአመር። ሐሽም ሸዕብየት እት ረአስ ሸዐብ ኤረትርያ ጀራይም ለአተላሌ ክም ህለ፣ መነዘማት ሕቁቅ ልእንሳን፣ አምኒስቲ ኢንተርናሽናል፣ ልጅነት ደሐን ሰሐፊይን ወሙራስሊን በለ ሕዱድ ላተን መአሰሳት ዐለም እት ተቅሪረን ለሐብራ ጻንሓት ተን። ብዝሓም ኤረትርይን መሓብር ወጀምዕያት ሙጅተማዕ መደኒ ልትረከቦ እተን መአሰሳት ሕቁቅ ልእንሳን እተ ሐልፈ ወርሕ ማዮ፣ እስክ ምጅልስ ሕቁቅ ልእንሳን ለለአከወ ርሳለት ረስምየት፣ ምጅልስ ሕቁቅ ልእንሳን ስልጠት ፍንቱይ ልኡክ መታቤዕ ሕቁቅ ልእንሳን ዲብ ኤረትርያ አዜመ ሰነት እግል ትትወሰክ ጣልባም ዐለው። ሐሰን መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብለ ታምም ሀላ። ምስል ክርን ሰእዮብ ትሌሌኩም ሐይሳም መተንስያትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ሞት ሸባባት ኤረትርያ እግል ሺመት ዲክታቶር ምግል ስያደት ወጠን እት ሐንቴ ለትብል አርእስ ለዳሌ ዘዐት ሰእዮብ። ካልኣይ መውዱዕና፣ መፍሁም ፈደራልየት ሚ ቱ? ምስል እስታዝ በሺር ኢስሐቅ ለወዴና መቃበለት ካልኣይ ወነደንጎበ ክፋል። መታብዐትኩም ወሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ሞት ሸባባት ኤረትርያ እግል ሺመት ዲክታቶር፣ ምግል ስያደት ወጠን። ሐቆላ ሰነት 1971 ለአትረአ ተቅዪር፣ ኤረትርያ እብ ቅያደት ዲክታቶር ኢሰያስ አፈወርቂ ምስል ኩለን ድወል ጄራን፣ ዶል ምስል ሱዳን፣ ዶል ምስል የመን ወዶልመ ምስል ጅቡቲ አስባቡ ለኢልትአመር ሕሩባት ዋድየት ተ። ወዲብሊ ሕሩባት ብዝሓም ሸባባት ፋንያም ቶም። ሐሽም ሸዕብየት ዲብ ትስዒናት ምስል ሱዳን ለወደዩ ሐርብ፣ ዶል ጅኑብይን እግል ልስዴ ወዶልመ ጀብሀት ሸርቅ እግል ኤረትርያ እተ ኢከስሰ ሐርብ እንዴ አተያ፣ ብዝሓም ሸባባት እፍኑይ ቱ። እተ ምስል የመን ለገብአ ሐርብ ወሸዕብየት እብ ሰበብ ጀዛይር ዝቁር ሐኒሽ ቱ ለትብል፣ ወላ ምስል ጅቡቲ ለገብአ አስባቡ ኢልትአመር፣ ብዝሓም ሸባባት ሞተው ወትጸበጠው። እሎም ኩሎም ዲብ እለን ሰለስ ደውለት ለሞተው ሸባባት ኤረትርያ፣ እምበል ለበዝሐ ሸዐብ ለልትገረረ አስተሽሀደው ለትብል ክልመት፣ እትመ አስተሽሀደው እግልሚ ለልብል አለቡ። ኤረትርያ ምስል የመን ወጅቡቲ መሻክል ናይ ሕዱድ በ። ወእሎም ሸባባት እሎም ምን አጅል ስያደት ኤረትርያ አስተሽሀደው ምን ልብለነ ሐሽም ሸዕብየት፣ ለዲብ ሱዳን ሞተው ህዬ ምን አጅል ሚ ሞተው አው አስተሽሀደው እግል ልበል ቱ። እብ ምስምሰ ሕዱድ ወመንጠቀት ባድሜ፣ ምስል አቶብያ ለአንበታ ወእግል ሰለስ ሰነት ለተላለ ሐርብ ጥሉል ወይቡስ ምስል እንዴ አንደደዩ፣ አላፍ ሸባባት ኤረትርያ አፍና። ዲብ ሰለስ ወራር ወያነ ለልትበህሎ ዲክታቶር እስያስ፣ 19,000 ቶም ለአስተሸህደው ምንመ ቤሌና፣ ለሐቂቀት ላኪን ህተ ኢኮን። ዲበ ወራራት ወያነ ለልትብሎም ሸዕብየት፣ 49,800 ክምሰል ሞተው፣ ተቅሪር ልጅነት እሕሳእየት ሹሀዳእ ወመፍቁዲን እኩድ ምንመ ዐለ፣ ሐረ ላኪን፣ ዲብ ሐርብ ተሕሪር 30 ሰነት 60,000 አስተሽሀደው እንዴ እምብል፣ ዲብ ሰለስ ሰነት 49,800 ዶል ልትበሀል፣ አዳም ብዞሕ ክምሰል ከሰርና ሸዐብ እግል ለአምር ብናቱ እንዴ ትበሀላ፣ ለዐደድ ተዕዲል ገብአቱ፣ ዲብ 19,000 ከረዉ። እብሊ ህዬ፣ ለዲብ ሰለስ ሰነት ለፈነው ሸባባት ኤረትርያ፣ ምን ዝያድ 49,000 እት 19,000 ለነቅሰው እቡ ሰበብ፣ ሐሽም ሸዕብየት፣ እሸዐብ ኤረትርያ ለህሌት እሉ ቅብብ ለተርኤ ምን ኢትገብእ፣ ብዕድ መዓነት አለባ። እሎም ዲብ ሰለስ ወራራት ወያነ ለትብሎም ሸዕብየት ለፈነው ኤረትርይን፣ ወ49,000 ልግብኦ ወ19,000፣ መቅቡል ልግበእ ወኢመቅቡል፣ ምን ስያደት ወጠን እንዴ ዳፍዖ አስተሽሀደው ሰበት በሀላ፣ ሸዐብ ኤረትርያ እስትሽሃዶም ክም መቅቡል ነሰዩ። ከምና እግል ሕርየት ወእስትቅላል ለአስተሽሀደው ኢፈንተዮም። ዓመተን፣ ለሐቆ ሕርየት ኤረትርያ ምስል የመን፣ ጅቡቲ፣ ሱዳን ወኢትዮጵያ ለገብአ ሕሩባት ዲቡ ለፈነው ኤረትርይን፣ ኤረትርያ ደውለት ንኢሽ አዜ ለተሐረረት ተ፣ ወኩሉ ልትዐዳወየ ሀላ ሰበት በሀላ፣ ሸዐብ ኤረትርያ ሞት ውላዱ መራር እት እንተ ትከበተያ። አዜ ዲብ ወሬሕ ዩንዮ ህሌና። ሹሀዳእ ወእሰር ሹሀዳእ ሰነት ታመት እበነቶም ክዲት እቶም እንዴ ዐለት፣ ዲብ እሊ ወርሕ ዩንዮ ቶም ለልትፈቀዶም። ክትናዮም ዓመት ወርሕ ዩንዮ፣ ዲክታቶር እስያስ ለሕዱድ ጸሮም እንዴ ተዐደ እቦም፣ እት ሐርብ አቶብየ ለአተዮም፣ ከዲቡ ለፈነው ሸባባት ወሽያብ ኤረትርያ፣ እክል እሎም አስተሽሀደው ዲብ ሐርብ አቶብየ ምን ስያደት ወጠን እንዴ ዳፍዖ አስተሽሀደው እግል ሊበልቱ፣ ምስሜቶም እግል ልስመ ኢኮን፣ ለሐቂቀት፣ እት ዮም 20 ዩንዮ ሕበር እግል ንታከያቱ። ለአማን ላኪን፣ ለምን ሰነት 1971 ዲብ ሐርብ ምስል ሱዳን፣ የመን ወጅቡቲ፣ ወምስል ኢትዮጵያ ለገብአ ሕሩባት ሓር ወቀዳሙ ለፈነው ኤረትርይን፣ እግል ስያደት ኤረትርያ እንዴ ኢገብእ፣ እግል ሺመት ዲክታቶር እስያስ አፈወርቂ ክምሰል ዐላ፣ ልስመዕ ርከብ ለኢለአትሐዝያ ሐቂቀት ተ። ሓይሳም መተንስያትና፣ ሞት ሸባባት ኤረትርያ እግል ሺመት ዲክታቶር ሚ እግል ስያደት ወጠን እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለሰመ ጽንሐኩም ወዲብለ ታመት ህሌት። ሰአል፣ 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 ሕናቱ ሰውረት ወዴና፣ ውላታ ግለት በዴና። ሕናቱ ሰውረት ወዴና፣ ውላታ ግለት በዴና። ሰአል፣ ሰአል፣ ሰአል። ሕናቱ ሰውረት ወዴና፣ ውላታ ግለት በዴና። ሕናቱ ሰውረት ወዴና፣ ውላታ ግለት በዴና። ኤሪትርያ ዐድናታ፣ ዐልነ ዲበ ወህሌና። ንሽግነት ንዳልና፣ ንትሃገል ለታሪክና። ናሽፍ ያለ አጽማዮም፣ ሹሀዳ ለሰውረትና። የሀው ከበ መትካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። አቤና፣ አቤና፣ ኢነስተስልም አቤና። አቤና፣ አቤና፣ ኢነስተስልም አቤና። በዲር መትወጻና ከሰውረት ወዴና፣ በዲር መትጀለብና ከሰውረት ወዴና። ጀላብ ፍትሕ፣ ጀላብ ሰላም፣ ጀላብ ፍትሕ፣ ጀላብ ሰላም፣ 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 ክርስትያን ወእስላም፣ ሰላም፣ ሰላም፣ ክርስትያን ወእስላም። ሰላሚና አበ ዐዳለት ወዐማር፣ አንድነት ኢንሐዜ ኢንሐዝዮ ደማር፣ ለናቅስ ልደመር ሕናቱ ሰበታር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር፣ ሐቴ ተዘዐትና ኬፎ ሎመትፈንታር፣ ኬፎ ሎመትፈንታር። ሰአል፣ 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 ሕናቱ ሰውረት ወዴና፣ ውላታ ገድለት በዴና። ሕናቱ ሰውረት ወዴና፣ ውላታ ገድለት በዴና። ሰአል፣ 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 ሕናቱ ሰውረት ወዴና፣ ውላታ ገድለት በዴና። ሕናቱ ሰውረት ወዴና፣ ውላታ ገድለት በዴና። ሞራነት እዴና አባይነ ስንጌን፣ ሞራነት እዴና አባይነ ስንጌን፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። እዴና አባይነ ፍንጌነ፣ ሞራነት እዴና አባይነ ፍንጌነ፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና፣ ህሌና ዲመ ህሌና፣ ህሌና ዲመ ህሌና፣ ፋጥናም ህሌና። ኬረን ሰእዮብ። መርሐበ ብኩም ሓይሳም መተንሴት ክርን ሰእዮብ። መፍሁም ፌደራልየት ሚ ቱ? ወዲብ ክመ ኤረትርያ ለመስለ ድወል አክል እግል ለአሽቄ ቀድር? ሐንቴ ለትብለ ርኢስ፣ ምስል እስታዝ በሺር ኢስሐቅ ለወዴነ መቃበለት እግል ዮም ካልኣይ ወደንጎበ ክፋል እግል ንቀድም እግልኩም ቱ፣ መታብዐትኩም እንሴ። ገሌ ምን ዕራቅ ብዲበ። ከፍክረት ናይ ፌደራልየት መጽአ። ከፍ ሚ ቤን ንሕነ? እልስ አዳምነ አዴ እሊ ክላፋት ለሀለ፣ ሙስሊሚን ሀለው፣ መ ሀለው፣ ሰብ ከበሳ፣ እሊ ልብሎ። እተ ትግርኛ ዛቱ አኮል ጎዛ ሐማሴ፣ እሊ አቃሊማት እሊ፣ ወእሊ ስራዓት ለሀለ ከፎ ልትሐለል ለትብል ዲበ አትየን። ንሕነ የምክን ሰበብ ናቀሽና፣ ሚ ቱ እሊ ሕሉል፣ እሊ ብሸዐብነ እብ ሞረ ገብእ፣ ክምሰል እሊ ሲያሰት እብ ሞራት፣ ሲያሲ ብሕድ እንደ ጨፍለቀዮም፣ ሶሻል ኢንጂኒሪንግ፣ ተአመጦም፣ ሳወ ተአመጦም፣ ዲብ ሕድ ጨፍለቆም፣ በዲር እለ ድወል ኡሮበ ክምሰሉ ዐለ። ከህረበት ወደ እግሎም፣ ስልክ ናይ ከህረበት እንደ ወዴከ ዲቡ ተአስሮም፣ አጀኒቶም ነፍሲ ከሉቀት ጀዲደት ተዐልሞም፣ እኪት ተርእዮም፣ ሉቀቶም እሊ ትወደ ዲቦም፣ ብቀስብ ለአጅያል ለትመጽእ ለህሌት እጃከ ተታቢ። ወእሊ ትወዴት ከቲር ምን ድወል ኡሮበ ክእነ ትወሕድ እተ። ሀል ንሕነ ንድገሙ ወሀል ጃኢዝ ቱ እደ ዮም ክምሰሉ ልትቀደር ዛቱ ዮም ክምሰለ በዲር ዲብ ኡሮበ ዲብ ስዌድ ሶመር ልቡሎም ሀለው ሸዐብ ዲብ ሸማል ዐለው። እሊ ምን እሊ አስያ ማቃምቶም። አይ፣ ፊ 1700 ወ1800 አስላክ ናይ ከህረበት እንደ ወደው ምስለ ለአጀኒቶም ነስኦ ምኖም ከስቶክሆልም ለአመጽኦም ከስዌድን እንደ ዐለመዎም እንተ እተ ከስተነዎም ለተከስቱኖም ወስዌድን ለዐልሞም ከበሉሶም ኬን ስዌድይን እግል ልግብኦ እግል አስክ ዮም እግል ለለክቡጦም ቃድራም ይሀለው እተ ምጅተማዕ ናይ ስዌድ። ወክምሰል ቤልኮከ ዲብ ዩጎዝላፍያ እንተ እብ ሒለት ለአዳም እንደ ነስአካሁ ክመ ገሚስ ዲብ አድሕድ ኬጥ ውብረት እበ ትራቅዑ እግል ትርቅዑ ኢትቀድር። ማተ እን ላኪን ዘመን እንደ ነስአካ ተድሪጅየን፣ ሕነ እንድማጅ ውክድ እምብል ለሸዐብ ምስል አድሕድ ንብረት እግል ልቅደር ቡ። ያኒ እንተ ኦሮት ወድ ከበሰ ገብእ ኦሮት ወድ መታሕት። እንተ ለመታሕት ህሌከ ከሰለ እግል እሊ ከበሰ ጊስ ወከበሰ መታሕት ጊስ ወዲብ አድሕድ ክልኢኩም ትግርኛ ተአገው እለ ኢኮኒን እለ ህግየ። አድሕድ እግል ትቅደሮ ብኩም። አድሕድ እግል ትቅደሮ መዕና ምስል እግል ትንበሮ ሑከ ክምሰሌቱ። እላ ተ አዘን ሕነ ትግራይ ውክድ፣ ትግራይ ትስዕር ውሊታት ውክድ ቤለው። ለጋጽኩም ምን እንቱም ትግርኛ እንቱም። የምክን ገሌኩም ምን ትግራይ ማጣምቶም። እንቱም አዝመት ህውየት ብኩም። እስክ ዮም ትግራይ፣ ትግራይ ትስዓር፣ ሕነ ትግራይ፣ ኤሪትርያ ትደበጥ፣ ኤሪትርያ ትደበጥ ወትግራይ፣ ተትግራይ የህሌት ምን ገብእ፣ ትግራይ ትግርኝ ፈልሲ፣ ማ በዕርፈከ፣ እንቱም ለኤሪትርየትኩም እስከ ደታመት የህሌት። እተ ኔሽን ቢልዲንግ ፕሮሰስ፣ እተ ብናእ አልኡመም፣ እንቱም እስከ ኤሪትሪን ታማም የህሌኩም፣ አንሳፍ ኤሪትሪን እንቱም። አምዕል እንቱም ለጋጥኩም፣ ዔጣትኩም ትግራይ፣ ብغض النظر ምን ትግራይ አብዕብከ ምን ትግራይ ማጥ ልግበእ ቀድር። አቡከ ምን ትግራይ ማጥ። እንተ ኤሪትሪ እንተ ዔጣትከ እንዳብካ ትግራይ ሰቃፈት ናይ ኤሪትርያ። ኤሪትርያ ምን ትግራይ ለሰቃፈተ ግድ ተክተልፍ በ። ወምን ሱዳን ግድ ተክተልፍ በ። ወምን ስዑድያ ምነ ገውረ ለህሌት ሓጀት ኖሳ እሊ ቱ ለእንድማጅ እንብሉ ንሕነ። ላኪን እሊ ሀውያተ ለህሌት አዴ ቀቢለት ፍላን ትብዴ ወሉቀት ፍላን ትብዴ ወዲን ፍላን ልብዴ ከኩለነ ትግርኛ ንትሃጌ፣ ኩለነ ሐበሽ ንግበእ፣ ኩለነ ብሌን ንግበእ፣ እለ ኢኮን እንድማጅ እሊ ኢኮኒኒ። እንድማጅ እንተ እሊ ታሪክካ ቱ፣ ሀውየትካ ልሱግረ ህየ፣ ሀውየት ዐባይ ኩለነ ለትጀምዕ፣ ላኪን ኩለነ አድሕድ አፕሪሼት ለንወዴ እባ፣ አድሕድ ለነሕተርም እባ፣ ቅብላት ቅብላት አድሕድ ለእነብር እባ ተ። እለ ፈደራልየት ዲበ አይወ፣ ከጸንሐኒ፣ አይወ፣ ዲባ መጠከ ህሌኩ። አይወ። እለ እግል ትክለቅ እንተ፣ እለ እግል ትምጠእ፣ ሰልፍ ኦሮ ክምነ አካን ለሀላ ዲበ እግል ተስተብደ ብከ። ምነ ለኢሀለ እግል ተስተብደ አለብከ። እናስ ሀለ ዲብ ሕዱድ ናይ ትግራይ። ትግርኛ ቱ ህቱ የምክን ዐላቀቱ ኩሉ እንደ ተዐዳ ለሐዝ እስኬ ዲብ ትግራይ። ወዐመቱ ዲብ ትግራይ ህሌት። ወለ ህቱ ኤሪትሪ ቱ። ክል ሀለ። መዋጥን ኤሪትሪ ቱ። ኤሪትሪ እግል ኢደዩ አነ እንደ በስጋዱ ጠበጥክዉ እንደ እጌልሉ ወለ እንተ እንደ አምጠኮ ኦሮት ሹዱል ምን ከሰላ፣ ምን በርካ እንደ አምጠኮ ሓክም እቅሊም እንደ ወዴኩ ወምስሉ እንደ ወዴኩ ህቱ እንተ ኤሪትሪ እንተ ወኤሪትሪ እንተ ክእነ ተሃገ ትግረ ተሃገ ሕዳርብ ተሃገ እግል ሊበሉ፣ እግል ሊበሉ ኢኮኒን ለወሕደት እሊ እናስ እሊ እበ ከሱባን። እበ ከሱቡ ለመንጠቀቶም ዲበ ውክደሰን ኦሮ ካይን ለአካን ለአደ ህለው ዲበ። ሉቀቶም ተሕተርም፣ ሰቃፈቶም ተሕተርም፣ ዲኖም ተሕተርም፣ ወበቀድር ልእምካን ነፍሶም ነፍሶም ክምሰል ለሐኩመ ወድዮም። ላኪን ለበርናምጅ ለዐቢ ለትወድዩ ፈእሊ ቱ ፌደራልየት። ኦሮ ከእተ መንጠቁ፣ እተ መንጠቀቱ ርሑ ለሐክም። ብርዑ ለሐክም ሙሽ ብመዕነ ቀራራት ደውልየ ንስእ ኢኮኒን። እተ እሙሩ ዛትየ፣ እተ እሙሩ ዳክልየ፣ ማዩ፣ ድዋዩ፣ እቅትሳዱ፣ ሕክምናሁ፣ ተዕሊሙ፣ እተ ኖሱ ያኒ። ምሽክለ ኢልትቀሰብ ኦሮት ትግርኛ ገለ ቀረእ። ኢልትቀሰብ። ሉቃት ኤሪትርየ ኩለ ምሳውያት ኢቤነ። ነፈር ነፈር ቀስብ አለቡ። እንተ ጌስከ ድማንዳትከ እንተ አነ ዲብ አቁርደት ድማንዳትከ እብ ትግርኛ ከተባ እግል ሚ ትበህል አነ ዲብ አቁርደት እንደ ህሌኮ። አው እብ ትግራይት ኢከትባ፣ አው እብ ሕዳረበይት ኢከትባ። አፎት መሕከመት ዲብ አቁርደት አነ ኢናስ ትግሬ ልታጎቱ ለሕከመኒ። ለእምብለ ምን እለ ነአስተብደ ላኪን ተድሪጅየን ሚ ቱ መሰለከ? አድሕድ ለእንፈቴ እበ እብ ቅወት ኢኮን። ኦሮክ እብ አድሕድ ነዕተርፍ። እብ አድሕድ አዕተርፈ። እንተ ለቀትከ ትግርኛ ተ፣ አዕተርፍ እብከ። ዲንከ መሲሒ ቱ፣ አዕተርፍ እብከ። ወአሕተርሙ ለዲንከ ውሌ። እተ መንጠቀትከ። እተ መንጠቀቼ እንደ መጣከ እንተ ክስቴናይ ለእልቡ ዲበ ከኒሰት እግል ትብኔ፣ እግልዬ እግል ተአስተፍዝ ማ በስማሕ ሌክ። ወለ አካን ቀርየት ኩሉ እስሌማ አለቡ ዲበ። እንደ መጣኮ መስጊድ ወደ ዲበ እግል እግሎ አስተፍዝ፣ ለአነ አነ ዛብጥ አነ ወለ ርኢስ ለእቅሊም አነ ወለ ሕኩመት አነ ወለ ከኒሰት ለከርከርኮ እበ መጥ ከኒሰት አበኔ። አልከላም ደ እግል ለትቀርቡ ለልብል መጠን። ሕነ አዴ አስክ እለ በለድነ ዲብ ብናእ አልኡመም building nation፣ nation building ዲብ ጀላብ ሀሌነ ምን አስተብዴ። ኦሮ ከተ መንጠቀቱ ነፍሱ ልሕከም። ፌደራልየን ንሕነ ናልታ ሕኩመት ቀውየ፣ الحكومة الفدرالية حكومة قوية بمعنى ለሓጃት ለተፋቲፍ እግሎም እንደ ሐድገቱ ለሕኩመ ኖሶም ህታ ድፋዕ ናይ በለድ፣ ውሕደተ በለድ፣ በራምጅ ለእንድማጅ ለገረ ዲቡ፣ ሐተ ከፎ እንገብእ ዲቡ፣ መሳኔዕ ወደ። መሰለን መስናዕ ናይ ዐቢ ዲብ አቁርደት ወዴት ምን ገብእ፣ ምን ኩለ ኤሪትርየ እግል ልምጽኡት። እግልሚ ዲብ ሎሪ እንደ ወዴካሁ ሕጻን ትግርኛ ልትሃገው ዐድ ዲብ ሎሪ እንደ ወዴም ሀደምደም እግል ምን መጽቦም። እት ሀደምደም መስናዕ ውደ። እግል ልሽገ ምን ዐዲ ጓዕዳድ ወምን ዐዲ ገሌ ኖሱ እግል ልምጠእ ቱ። መጽእ ለአዳም ልትከቦቱ ወህቱመ ወክድመተ ሸቃላይ እነንቱ መጽእ እንዲኮን ሰይድ ወርኢስ እነንቱ ኢመጽእ። እንደ መረ ትግርኛ ተዋገ ኢልብለኒ። ለህግያየ ልትሃገ ሐደ ምን ገብእ ሐደ ምን ገብእ ኢሸቀ ዲብለክ። ወአና ከዛልክ አካን ለህቱ ሀለ ዲበ ጌስኮ ፈለፌደራልየት ንሕነ ለቤና ከቢዳየ እሊ ሸዐብ እሊ አዴ ዲብ አድሕድ ናክሽ ሀለ። ዲብ አድሕድ ናክሽ ሀለ። እሎም ሚ፣ እሎም ቶም ክእነ ወዶነ ወአያም ዐለት ለአያም ለህይ ብዛት ለሐበሽ ሰለጠው ደውለት ትግርኛ ወደዋ ሙ ወደዋ ለልብል ህግየ ብዙሕ ዐለ። ፈርሀ ቤነ ክእኒ ኢኮን፣ ያኒ፣ ማ ትግርኛ ማ እርሲን ቶም፣ ወዲብ ኤሪትርያ ዶር ቦም፣ ወሁቶመ እግል ለህሉ ቦም፣ ወእግል ልስዐው ቦም። ፈሀል ያ ሕነ እግሎም ነአበዴ፣ ከሉቅ ዐረብየ እንወድየ ወደውለት እግልነ ለትመስል ነአወድየ፣ አው ህቶም እነ ለአበዱ፣ ከህቶም ደውለት ትግርኛ ወድወ ወሕነ እንበደ ከአቀልያት ንትሐሰብ። እሊ ቱ ለሐል፣ እሊ ሐል ኢኮኒን ዲብ ረአይነ። ዲብ ረአይነ ክለነ ምስል እግልነ ለወክል አድሕድ ምሰል ሕድ፣ ምሰል ሕድ እግል ንግበእ፣ ሕነ እግል ነሀለ ብነ ውቶም፣ ለአኑ ለሀይ vicious circle ቤን፣ الحلقة المفرغة። الحلقة المفرغة ሚ ተ? ጀሃድ መብቶ፣ እስላም ወዱ፣ ኤሪትርያ እሊ ወዱ ጣቦጣ መሰል፣ ሕኩም ሸሪዐት ወዱ ዲቦ ናይ እስላም ወዐረቢ ለአቀርቡ ለአዳም ወብታዕ፣ ወለዐሩበ እግል ኤሪትርያ ወለአመስሉመ። እሎም እግል እስከቦ ኢኮን፣ መዓረደት ገብኦ ወጪጭ ልብሎ ወፈጅር እሊ እንደ ወዱ መጦ ከገሉበ። ለአኑ ሕኩም ዳይም ኢኮን ጠብዓን፣ ዲመ ለሕኩም ልትቀየር። መጦ ከተትቀየር። ለሆመ መጦ ከትግረኛ ወድዋ፣ ወኢትዮጵያ ወድዋ፣ ወትግራይ ትግርኛ አመጠቶ፣ ወክል ገደሮም እቡ መጦ። እለ እስክ ሚ ዶር ቱ ሕነ ክእነ እግል ንንበር። አስክ ሚ ዶር ቱ ልትበል ዐለ። እለ ምነ እግል ንፍገር ሕኩም ፍድራሊ ብመዕነ ኦሮ ካህን ርሑ ልሕከም ለፈትረ፣ ላኪን ለሕኩመ መርከዝየ ቀውየ ኩሉ ለትወሕድ ወፍድራልየት ሚ መዕነተ ኖሰ። ፊዶ መዕናሀ እብ ላቲን ውሕደት መዕነተ። በደል ማ ንትፈራተክ አው ደውለት ሐቴ ጀሀት፣ እሎም ቶም ለደውለት ጣብጣም ሀለው፣ እለ ደውለት ክእናተ፣ ደውለት ብሌን ገአት፣ ላለ ደውለት ትግርኘ ገአት፣ በደል ማ እምብል ደውለት ኩለን እግል ልግበእ፣ አዴዲ ኦሮ ከተ አካነቱ ናዩት፣ ያኒ ሕክሙ ሉቀቱ ሊዴ፣ ሙሽ ሉቃት ሙሳውያት በይነ፣ ኦሮ ከተ አቅሊሙ ሉቀቱ ሊዴ። ሉቀቱ ሊዴ፣ እብ ሉቀቱ ልትሓከም፣ እብ ሉቀቱ ሊዴ፣ ላኪን በራምጅ ዕልየ አስክ ውሕደት ለትአገይሰነ። እሊ ዶርነ ኢኮ፣ እሊ ጄልነ፣ እደ ጄልነ ቀባይል ወጆለ እሊ እብለ እዳረት ትግበእ ዲቡ። ተድሪጅየን ዲብ ኦረ ሸዐብ ወሐተ ደውለት የምክን ሐቆ 100 ሰነት ሐቆ እሊ ግና አንተቅልቱ። ሙሽክለትከ ኢኮ፣ ሙሽክለት ወድ ወልዬ ተ። ወድ ወልዬ ህቶም ቶም ነብር። ላኪን አነ እሊ ወልዬ ወለ ወደ ወልዬ እሊ እትጃህ፣ እሊ እትጃሃት ሕነ። እግል ዐቢ ቤ መታሕት ምን ገብእ፣ ክምሰል ሸዐብ ትግርኘ ልትሃገ ሀለ፣ ክምሰል ሀለው አዳም ህቱ እት ሕዱድ ሱዳን፣ ዝያደ ሱዳን ምስለ ዐላቀት ብድሕ ምን ቡ፣ እት ትግራይ ጀፈራሕ ሀለው፣ ምስል ትግራይ 90% ለቦም ዐላቀት ክም ሀለው እግል ለአምር ቡ ወእግል ለአሕተርሞም ቡ። ላኪን እብ ቀስብ ኢንጂኒሪንግ እንደ ወዴከ ሐዳድ እንደ እት እሳት ሓዬካሁ መርቴሎ እበ ሐንገሉ ጉተድባጥ ከኤሪትሪ ቲደዩ ኢትቀድር እንተ። እንተ ኤሪትሪ ለትወድዩ በራምጅ ኤሪትሪያ፣ ንዛም ኤሪትሪ እንደ ወዴካ፣ ላኪን አስክ ለሀ ትወዴ እግል ፈነጥር እግል ኢልግበእ ምንካ፣ ለንዛም አልፍድራሊ እንተ ዲበ መንጠቀትከ እንተ ሕከም። ፊ መናጥቅ ደ ዲብ ኤሪትሪያ፣ ማ መዕቁል ያ ኡስታዝ? መንጠቀት ኢመስሎም፣ ኢለእምሮም፣ ኢናስ መሰል ሓክም እቅሊም አምጠካው፣ መዕ እነ ለአቃሊም ኖሰን እትሕረበ። ሕካመ ኖሰን እትሕረበ። ሓክም እቅሊም አምጠካው፣ ምን እቅሊም ኦሮት እቅሊም ኢለእምር፣ ዓዳቶም ኢለእምር፣ ከተቃሊዶም ኢለእምር፣ ከአዳሞም ኢለእምር፣ ከሉቀቶም ኢለእምር፣ ከሐት ኢለእምር። ማቲ እሊ ሓክም ዲክታቶሪ ቱ። እንደ ገሰ ሞራ በካሕ ለብል። ፍላን እሊ ቤለ ስጀኑ፣ ፍላን እሊ ቤለ ደም ጀላቶ፣ ፍላን ክእነ ቤለ ስጅን አትዩ፣ ዐስከሪ ሰጅን፣ ቦሊስ ሰጅን፣ ቦሊሽያይ ሰጅን፣ ኩል ለስጁን ትትመለእ ለበለ። ፈንሕነ ፍዳልየት ለቤልና እባ፣ ከቢዳያ ኦሮ ካህን ያኸ ባዴን ህሌት መሰል። ወላሂ ያኸ ንሕነ እሊ ጋሽ በርከ ዲብ እሊ ባዴን መዲነትነ ሕነ እንበደል ሌለ። ትግርኛ መልአወ። ምን ዓምር መለስ ሒና አካን ኢረከብነ። ውለ አርድ ዐድና እግልነ ህለ ንዛም ውደው እግልነ ልብሉ። መስ እግል ለህሉ፣ እግል ተህሉ ቱ አነ እንደ ቤልክዎም፣ ሕኩም እብ ቀዋኒኖ ምኑ ለማጢ፣ እሊ ለማጢ፣ ሙሽ ሕኩም እግል ኩለ ኤሪትርየ፣ ለእቅሊሞም ከፎ ክምሰል ለእደይሮ እቡ፣ ሓክሞም ከፎ ለአንተኸቦ እቡ፣ እዳረቶም ከፎ ወዶ ምነ ሰቃፈቶም ለመጠት፣ ምነ ሰቃፈቶም፣ ምነ ስምነ እኩም፣ እንቱም ኤሪትርይን እንቱም እምበልኩም ኤሪትርየ ኢሀሌት፣ ወእንቱምመ ጅዙእ ምነ እንቱም በህለት። እግል ኦሮ ከተ አካነቱ፣ ኦሮ ከተ አካነ። እስክ ለዐባይ ኤሪትርየ ለኩለነ ምን ተመራት እስክ ዛላምበሳ ሐተ ፍክረት፣ ሐተ ፍክረት እስክ እንፈክር እብ ሞረ ኢትገብእ፣ እብለ ትገብእ ለትብል። ኢዘን ፍድራልየት መሽሮዕ ናይ ውሕደት እንድ እንቱ፣ እሊ መሽሮዕነ እሊ ንሕነ እተ ተንዚማት እሉ ለረአይናቱ ግድም። ሰና ህሌና ወለ ቅያም ህሌና ረአይናት ኢኮ። እሊ መሽሮዕ እሊ ነአዝበ ዲቦም ለመዓረደት። ፈበደልማ ጅሃድ ልብሎ ፍድራልየት ሊበል። በደልማ ጀብሀት በጀብሀት፣ ግን ጀብሀት ናይ ኩለና ተ፣ በጀብሀት ለበዲር ጀብሀት ተንዚም አደል ይሀለ ወትፈናጠረ ለአዳሙ፣ ጀብሀት እንደ ቤነ ሓጀት ለህሌት ኢለ፣ በደልማ እማጭር ክምሰል ቃጥፈት እተ አፉከ እንደ ወዴካት ማጭር ውተ፣ በደል ኢለ፣ ኒደም ምኑ ከሸ ጀዲድ፣ ጠረሕ ጀዲድ ነጥረሕ። ህቱመ ኢነፍዐ ምን ገብእ ለአድም ምኑ ከጠረሕ ምኑ ለሐይስ። ወጠሪቅ ናይ መፋወደት ቱ፣ ወጠሪቅ ናይ ውሕደት ቱ። ኩለ ጀሃደ ምን ገብእ፣ ጀብሀተ ምን ገብእ፣ ቄረ ምን ገብእ፣ እስላመ ክስታነ እሊ ትወሕዶም። ለአኑ ኦሮ ካህን እተ በለዱ፣ እተ መንጠቀቱ ርሑ ግለ። ቀቢለት በደል ማ ተንዚም እቱ እንደ ገአካ፣ ላሊ ላሊ ካህን ሕነ ውላድ ዐድ ፍላን ትብል ከተአጅተመዕ እተ ተንዚም፣ ወለዐድ ብዕድ ምስሎም እግሎም ትትበአስ ወበረ አደሞቅራጥየ ወሰላም ወእሊታት ትብል እት ዐለነን በስ። ወላሂ አነ ዲበ መንጠቀቼ፣ ሓክምዬ ምንዬ እግል ልግበእ ለሐደ ህሌኮ፣ አነ እተ መንጠቀቼ ረአይ እግል ለህሌ እግል ይሐደ ህሌኮ፣ እተ ተንምየት ናየ እቅሊምዬ፣ እት ተዕሊም ናይ እቅሊምዬ፣ እተ ሰሐት ናይ እቅሊምዬ ዶር እግል ለህሌ እግል ለሐደ ህሌኮ፣ ወእግልሚ ኦሮት ምን ኬን መቅጠን ሀለ። ኖሼ ወድዩ አነ። ኖሼ እግል ኢደ አነ ወክተሐለልኮ ዶክቶር አነ ብዬ ምን ገብእ ዶክቶር መጠኒ ምን በለደ። ላኪን ብዬ፣ ምን ብዬ ኖሼ ወድዩ። ኤሪትርያ ናዩ፣ ሰሕ። ወእንተ ኤሪትሪ እንተ። እተ ቀርየቼ አነ ወኖሼ ወድዩ፣ አነ ዋድዩ እንደ ህሌኮ፣ እግልሚ ምን አዳም ብዕድ ተአመጽእ እግል። ላ፣ አነ ብዕድ እንደ ነድአከኒ እግል ወቀይ ሰኒ እግል ኢዴ እግልከ ኢኮ፣ ወላ ሎህ ለተአመጡ፣ እሊ እግል፣ አነ ምስል እሊ ሐጄ፣ ምስል እሊ እግል ኢዴ፣ ወለ ሐጄ እግል ልሕረውኑ፣ ምስሎም እግል እግሞ፣ ምስሎም እግል እሽጌ፣ ፍርሰት ሀቡኒ። ኢላ ተላፍ ዛሊክ። አልሙሂም ንሕና ሸቅታ ዘይበረትያ ሰኒ ወሸቅየት ትብል? እብል። አያ። እብል አነ። አያ። ላኪን አልከላም ደ ገብሊ ከም ዐለ? ሰነት 2001 ዐለ። ከተክ ሆጌ ተለፍ ለናይኩም። ወላ ፍዳትና እና አዳም ብዝሓም ሀለው፣ ያኒ አስክ ለተንዚማት፣ ንሕነ ዲብ ተሓሉፍ አድሞቅራጢ ለኤሪትሪ፣ አስክ ዲብ መጅልስ፣ ያኒ ለአዳም ከበታያ፣ ከበታያ፣ ከዲበ ንዛም፣ ያኒ ጠዋሊ ፍዳት ይበና፣ ላኪን ነፍሰ ህታት፣ ንሕነ ሐሬታሪመ እተ ስሜተ ሕስብ ምብለ። አልኢትሓድ እግል ቲበል ለትቀድር ዲብ ሱዳን፣ አልፍድራልየት ለልብሎ፣ አልትሓዲን ልብሎ። ፈስሜት ምሽክለት ኢኮን፣ ለአኑ ህተ ዛተ መዕና ፌዶም እብ ያሲን አምጸናህ እንዲኮን መዕናህ እትሓድ። الاتحاد، الحزب الاتحادي الديمقراطي اللي بيقولوا ዲብ ሱዳን። ፈለተሓሉፍ ከበታየ ከዲበ በርናምጅ ናይ ተሓሉፍ ሀሌት ወዲበ ሚ ቤለው፣ الحكم اللامركزي الدستوري። እግልሚ ደስቱሪ ቤነ? الدستوري وما دستوري፣ ዲብ እስያስመ እደ ዞባታት እንደ ቤለ ገለም እብ እንደ ካፈላያ አቃሊም ሀሌት። ላኪን እለ አቃሊም እለ ሕነ ምን ብል፣ እሊ አቃሊም እሊ፣ እሊ እዳረት ለክም እዲ ስያስ ወገይሩ ዲብ ብዕድ ለዋድያሙ ለህለው፣ እሊ ለሐቅ ለናይካ ዩምነሕ። አልበሺር ቱ ዲብ ሱዳን ሓክም ከሰለ ለልዓየ። ወሓክም ከረን ወለ ሓክም አስመረ ወለ ሓክም አቅሊም ደቡብ ለልዓይን ወለ ሓክም ጋሽ በርከ ለሴቲት ስያስ ቱ። እሊ ሕነ እምብል ለህሌነ ፍድራልየት ኢኮኒን፣ አልሐቅ ላ ዩምነሕ ወላ ዩምነዕ። ከልአካቱ አለቡ፣ ከመነዐካቱ አለቡ፣ ወመንሕትመ ለሀይበካቱ ከህድየቱ እንዴ ቤላ፣ የምን ዐሌክ አነ ሓክም ወዴኮ እግልኩም እንኩም ልብለካ። ናይ ኖስከ ትወድዩ። ኢትነስኡ ምን ብዕድ፣ ብዕድ ኢሀይበካቱ፣ ወብዕድ ኢነስኡ ምንከ። ሐቅ መሽሩዕ ደስቱሪ ናይካቱ። እተ በለድከ እቅሊም ጋሽ በርከ ሓክሙ ለሐረ፣ ባዴናይ ለሐረ፣ ወለ ገይር ባዴን፣ ላኪን ለሸዐብ ለሐሪ ዲቡ፣ ወሸዐብ እግሉ መስኡል ገብእ፣ ወሸዐብ ከርዩ። ረኤካ? እሊ ቱ ፈደራልየት፣ ተማም። አዜ ፈሪቅ፣ ፈሪቅ በሲጥ ሀለ፣ ሽዋ፣ አዳም ሽዋ ለለክበጥ ዲቡ። አይ። ፍንጌ ወሐታ መነዘመት ምጅተማዕ መደኒመ ምን ገብእ ለፍክር ፊደራል ልመስል። لا، ፍንጌ፣ ምን ማሌሽ፣ ምጅተማዕ መደኒ ሐለፍና። ማሌሽ፣ አይ። ፍንጌ ሙንከፈዳት ወለሕክም ፊደራል። አዜ ዲብለ መሰለን በረህነ ለራቢጠት ሙንከፈዳት እለ። አይ። ከለ ለፈሪቅ ዲብ እለ ኮፎ። አይወ ሚቱ። ወላሂ ለሱአል ሰኒቱ ካልስ ያኒ። ለአኑ እሎም ሐውናቶም ወጀማዐትናቶም ወብዝሓም ገሌሆም ምስሎም ምስልነ ዐለው። ሐዴታኒ ጌሰው ከሙንከፈዳት እሊ ቤለው። ሕነ ሹፍ፣ ፊድራልየ መዕና ኢትሓድየ መዕና። ንሕነ ውሕደት ቱ ለነሐዴ እንዲኮን፣ ንሕነ ፈርተኮት ኢነሐዴ፣ ፈርተኮት ኢነሐዴ። እንተ ተንዚም ሐረከ ፊድራልየ እግል ኩሉ ኤሪትርያ ቱ ለጠርሐ። እለ ፊድራልየት ለንዛመ ሕኩም ለዛቲ፣ እግል በርከ ሌጠ ልግበእ፣ እግል ሳሕል ሌጠ ልግበእ፣ እግል አስላም ሌጠ ልግበእ፣ እግል መታሕጅ ሌጠ ልግበእ፣ ኢቤልነ ሕነ። ቤላን ይሕነ። ኢክወሊ፣ ዘይማ እግልነ ገብእ፣ እግል ብዕዳምመ ገብእ። ኩለነ ሐቴ ልትባጠሐነ። እግል ከረን ወእግል ዐዱ ካለ። እግል ኩል ሐቴ፣ ሐቴ። እግል ከረን ወደ፣ እንተ ወድ መታሕል ግበእ ወለ ወድ መላዕል ግበእ ወለ ወድ ሳሕል ግበእ ወለ ወድ በርከ፣ መሓትከ እሉ ገአ ልግበእ መሓትከ ዲ መሳለት ታኒ። ለእቅሊም ለእንተ ህሌከ ዲቡ። ሕነ ለረአይነ፣ ለእቅሊም ለህሌክ። ጋሽ በርከ ኒበሉ። ጋሽ በርከ ክስታን ብቱ። ትግርኛ ብቱ። ከባዜን ብዲቡ፣ ከባርየ ብዲቡ፣ ለቀባይል ኩለ ህሌት ዲቡ። ናይ ኩሎም ምስል ህለው ዲቡ። ሙሽኪለ እሎም ለሱካኑ ለዲቡ ለግሱያም ለህለው። ህቶም ቶም እንደ ገመው ሓክሞም ለአመጦ። አኪድ ከረ ባዜን መስል፣ ከረ እሊ መሰለን እግል ኢልብደው፣ እግል ህቶም ዱንየት እግል ኢልሰምዖም፣ ሕነ ተሐት፣ ሕነ ሐንቲ አዳም፣ ሕነ ኢንሐክም፣ ሕነ ንትሐከም ዴበ እግል ኢሊበሎ፣ ተምይዝ ኢጃቢ ልቡሉ። እንተ ሙምኪን ቀደም ደርኮም፣ ያኒ ክሎ ምስለ ሕዴት ወለን? አ? ምስለ ሕዴት ወለን? ምስለ ሕዴ? ምስለ ሕዴ ናዮም ትወለለ። ሕዴ ሀለ ወግድዕነ ሀለ ወታሪክ ሀለ። ታሪክ ኩሉ ናይ ኤሪትሪያ፣ ያኒ ባዴን፣ በዲር እላ ትግራይ ምነ መጦ ከቃቱሎም ወአግብር ነስዎም ወእኪ ታሪክ ረዪም ሀለ። ወያኒ ተከብዶም መራራት ቦ። ኢወስቆ ዲበ ብዕዳም። እንተ ኤሪትሪ እንደ ገአ ኤሪትሪ ሰኒ ሙሽ ሙዋጥን ሳልሕ እግል ንክለቅ ለሐደን። ለሙዋጥን ሳልሕ ሰቀት ኢወዳትከ ምን ገብእ እብ ቀስብ። ሀደቱ ሙምክን ለትሐከም ትግርኛ ገብእ ትግርኛ ልትሃገው ስሜቱ ተስፋይ ሰሙን እተ ልቡ አቢካቱ። እለ እተ ልቡ ህሌት እግል አፍግር ምኑ አነ ኢኮን እንተ እበ ስሜትከ ናይ ዐድከ ወእበ ምድርከ እንታመ ሰይድ እንተ ወእንታመ ሸድ ወሐድ ወብዳሕ። ሕመቅ ታሪክከ መሰለን እኩይ እበ፣ ያኒ إلا الحركة الفدرالية، أها، رابطة المنخفضات. አይዋ፣ ዲበ ሙንከፈዳት ክእነ። ፈንሕነ ምን ብልሀ ንሕነ እብ እቅሊም እለ ፍድራልየት ለሕነ ጠረሕናሀ፣ እግል ኩሉ ኤሪትርያተ እንዲኮን፣ ወእግል መስለሐት ኩሉ ኤሪትርያተ እንዲኮን፣ እግል መስለሐት እቅሊም በስ ሙንከፈዳት እግሉ ኢኮኒ። ኢኮኒ። እግል ሙንከፈዳት በይኖም ጠረሕ ለእግሉ እንጠረሕ እግሎም አለብነ ሕነ። ሕነ ጠረሕነ እግል ሙንከፈዳት ለሰኒቱ፣ እግል ከበሳመ ሰኒቱ። እግል እስሌማይ ለሰኒቱ፣ እግል ክርስቴናይመ ሰኒቱ። ሙሽ ውሕደት ኤሪትርያ ወሐቴያነ ሐድ ሀሌነ። ኢዘን ለጠረሕነ ሙንከፈዳት ግደሉ ሕነ ضد ቃል። አቤና። እምቤሎም እንቱም ምን ፋይሐት እጨባብ ትትህሌኩም። ምን ፋይሐት እጨባብ። ፋይሐት እንቱም ቱ ሰብ ኤሪትርያ። እግልኒቱ ላ እንቱም ነፍስኩም ልትወድ። እንቱም ሰውረት ዲበ በዐቢ ብኩም። ሰውረት ዲብ መንጠቀትኩም ቀልጠት፣ ዶር ብኩም። አስክ አደ ዶር ብኩም። ኤሪትርይን እንቱም፣ እንቱም ወለብዕዳም ሚ ተ ለበይንኩም እንቱም እንደ ፈሌ ዘያ ወዘይ ተንዚማት፣ ተንዚም ብሌን፣ ተንዚም ሐራር፣ ተንዚም ትግሬ፣ ተንዚም ሚን ዓምር፣ ሕነ ሕቁቅ አለቦም እምብል ይሀሌነ። ላኪን እለ ተንዚማት ክእነ ትመስል ፈርትክ እንዲኮን ኢጀምዕ። ፍድራልየት ላኪን ሐቁቀ ተህይብ፣ በርከት በል ደናክል ኒበል፣ ደናክል ንሰእ። መሰለን መንጠቀት ደንካሊ አዳም ብዝሓም አለቡ ዲቡ። እቅሊም፣ ያኒ ተንዚም ደንከል ወናይ ደንከል ቱ ብዕድ ኩሉ ሐቅ አለቡ ዲበ፣ እግል ደንከል ተበስ ግን ኒበል ሰዐብ። ላኪን እተ እቅሊም ደንከል ኩሎም ደንከል ገው ምን ገብእ፣ ሉቀት ደንከል እበ ልትፋሀሞ ወሕኩም ደንከል እቡ ገይሶ ወረአይ ሙሽከለት አለቦም። ላኪን ለኤሪትርያ፣ ለደውለት ናይ ኤሪትርያ፣ ከኤሪትርያ ክምሰል ጅዙእ ምናቶም። ፈንሕነ እተ በርናምጅነ ነምበር ዋን ውሕደት ኤሪትርያ ወውሕደት አራዲሃ ወሸዕበሃ፣ አርዳ ወሸዕባ ኦሮ ክምሰልቱ ለኢለአምን ሐረከ ፍድራሊ ኢለአቴ። ሐረከ ፍድራሊ አወል በንድ ዲባ፣ ዲብ ሕኩም ወዲብ ሕቁቅ እንዴ ትበጥሕ፣ ሰልፍ ገብል ኩሉ ሺ ኤሪትርያ ኦሮ ሸዐብ ቱ፣ ሐተ ደውለት ተ ወኦሮ ቱ ለአርዳ ኢትትፈናቴ ወኢትትፈናጨል ወኢትትካፈል ለትብል ነምበር ዋን ዲበ በርናምጅና ካርያመ ሕነ። እሊ ለለአምን ቱ ኤሪትርያ ለለአቴ። ኢዘን ፈደራልየ ለለአቴ። ፈደራልየ ለለአቴ። አይወ። እለ እንደ አመነ ወክድ ለአምን፣ አነ ወላሂ ናይ መታሕት ተንዚም እግል ኢዴቱ ኢልብል። እግል ኤሪትርያ ኩል ሐል ሐከ ፈደራልየ ናይ ኩል ኤሪትርያ። ለእናስ ዲብ ሰንዓፈ ለሀላ ወዲብ ባርካ ዲብ ተመራ ሐቴ ተ ብንስበ እግሉ። ሕኩም الحرية لنا ولغيرنا። ለሕርየት ወለሰኔት እግልነ ወእግለ ብዕዳ። ምሽክለ እግልነ እሎም ሙንከፈዳት ቤለው። በስ አሳዚ ሙንከፈዳት ሕርየትነ ሀብናሃ ወሙንከፈዳት ዲሞቅራጥየት ሀብናሃ ምን ለብዕድ ህይ። ኸበሩ ሕስሩ አለብከ። ኢከሰከ በይንከ ዲብ ሙንከፈዳት ዲሞቅራጥየት ብትይዘ ትቀድር። እምበል ዲብ ብዕድ እት ሐማሴን ዲሞቅራጥየት የህሌት ምን በርከ ዲሞቅራጥየት ገብእ። ማ ኤሪትርያ ሐተ ደውለት ገአት ምን ገብእ፣ ፈንሕነ እሊ ጠረሕኩም በዱ ህሌኩም፣ ያዕኒ አዳም ተበዱ ህሌኩም። ሕነ ማ መዕናሀ ሙንከፈዳት ሕቁቅ አለቦም መዕናህ ኢኮን። ወሀል ሙንከፈዳት ሐቴ ቶም? ሙንከፈዳት ብሌን ብተ፣ ባዴን ብተ፣ ባርየ ብተ፣ ወአዳም ሙክተሊፍ ወሀል ሐቴ ቱ ረአዮም? ኩሎም ሐቴ ሰብ ሳሕል ቀባይል ቢን ዓምር ህሌት፣ ቀባይል ሐባብ ህሌት። ሀል ኩለነ ሐቴ ሕነ? ሐተ ኮም ኦር ጀንቢል እቱ ወላ፣ ምነ እስላሚይን ለእስላም ለልበልዐው ምኑ ሚ ቱ ለፈሪቅ እግል ነአምር ኢቀደርነ ሕነ። ፈእሊ ክሊታት ኢነፈዐነ ንሕነ። እቅሊም ብከ እንተ እቅሊም ሀለ፣ ያ አደ እስያስ ኩፉል ሀለ፣ በዲር ዐለ፣ ላኪን ጋሽ ንሕነ እሉ እምብል፣ በዲር ዐለ፣ አቃሊምነ ለሰማን ወለስዕ፣ እለ አቃሊምነ ለሰማን ወለስዕ ታሪክ ትበ። ወእስክ ዮም፣ እለ አቃሊምነ እለ ዲበ፣ ለሸዐብ ለዲበ ለሀላ፣ ለገአ ልግበእ ምስል እንደ ትገሰ እንደ ትበቃረሐ፣ በርለማኑ እንደ ወደ፣ ሕኩመት መሐልየት ናዩ እንደ ወደ፣ ለሽኡኑ ልካሰ ለሕኩመት እግሎም ወትስማሕ በ። ምን ሐድ ሀለ፣ እቅሊም በርከ ምን ሐድ ሀለ፣ ውላድ በርካ ቶም ለለቡ። እርድ አለቡ፣ እሊ ሰብ እለ አዳም አለቡ፣ ድመንያ ሌቱ በዲር ቤለ ጥልያን፣ እድንየ እብ ንዋይ ገይሰ ዲብ አነ ወረቀት ካትብ ዲብ አነ። ያዕኒ ድመንያ ሌቱ አዳም አለቡ፣ አዳም አለቡ፣ ለዋሪ እቡ አዳም እንደ ረፍዐካ እት በረድ አዳም ንዋዩ እቡ ጋይስ ሀለ፣ ወእግል ለአቅብል ቱ። ሻህር 7 ጌሰ፣ ሻህር 8 እግል ለአቅብል ቱ ጋሽ እንደ በጽሐ። ለእርዱ እንደ ጠበጠታ ንሕኑ። ለህቱ፣ ሰርወ ልሐይዋኒ ለነንሺ ዲበ ለዐለ ዝራዐት ነወዴካ፣ ከሌቤታይ ናይ ሐጡር እንደ ወደ ዲበ ኦሮት እብ ኮና እብ ፋሱ ልጸንሑ ከለ እርጄት ፍገር ምን። እንዲታት ለንሕነ አቤናሁ። ሰብ በርከ ለእርዶም ለእቅትሳዶም ከሆኩም ለገዩሱ ወሚኣት ስኒን ንዋይ ከፈል አውዕሎ ዲቡ ዐለው ወሚተ ለዝያዳ ለተአምር ህቶም ለእሙር። ሐረስቶት ህቶም ለእሙሩ ለሐርሶም፣ ምን ሐርሶ ሽዒር ልዝርኦ ወለ እሊ። እንተ አኪድ፣ ለሐዲስ ተዕሊም እቡ ተልቪዝዮም እግል፣ ላኪን ለአራእ ለዐባይ ምነ ሸዐብ ለትመጽእ። ዐሻን ክደ ንሕነ ሙንከፈዳት ሕነ ፈሪቅ ሕነ። አኪድ ሕነ ከአዳም የምክን አነ ወድ አቁርደት አነ ወዲብ እሊ ወድ እሊ ምነ መንጠቀት ገብእ። ላኪን ፍክረት አለብነ ሕነ እኑ ሙንከፈዳት በይነ ሕርየት ረክብ ወከበሰ ሕርየት አለበ። እት ከበሰ ዲክታቶርየት ወብትትሐከም ወበርካ ወጋሽ ወእሊ ሙንከፈዳት ዲሙቅራጥየት ገብእ ዲበ ከውላድ በርካ ዲሙቅራጥየት ትትሀየቦም ለእኑ ቶም አስላም ቶም ወለእኑ ቶም ውላድ ሙንከፈዳት ቶም ወለእኑ እሊ ህግየ ኢነፈዕ። ኤሪትሪ እቸ ለትመጢ ወዲብ ደቀምሐረ ለሀለ ለትመጢ ወዲብ ሰገነይቲ ለሀለ ለትመጢ ወዲብ አከለጎዛይ ለሀለ ለትመጢ ወዲብ በርካ ለሀለ ለትመጢ ሐቴ ሐቴ ኦሮ ንዛም እቡ ንትሐከም ወሐቴ ሕነ። ኦሮ ከእተ በለዱ ርሑ ልሕከም ቤለ ምን ገብእ፣ ወድ አከለጉዛይ ርሑ ልሐክም፣ ወአነ ርሕዬ ሐክም። ወማፊ ምሽክለት አለቡ ዲባኒ። ህቱ ሕኩም ነስአ ምኑ ወአካይ ሓል ገብአ ዲቡ ምን ገብእ፣ አነ ኼር ኢመጸኒ። ማ ሙምኪን ለጅስምከ እዴከ ሐቴ ሕምድተ ወእዴከ ሐቴ ሕያይት ንዕመት ትገብእ ኢሀላ። እዴከ ሐቴ ሐመት ምን ገብእ እዴከ መልከ ኢተሐምም። ለህወ አልፍድራሊ። ኡስታዝ በሽር ኢስሐቅ፣ ኡስታዝ በሽር ኢስሐቅ ደንጎባ፣ ምክን እግል ትበላ ለተሐዜ ለአማ ዘመንና ለተምም ገይስ ሀላ። ፈውስየት ምን ብከ እግል ሸባብ ልግበእ ወእብ ኩሉ ማይል፣ ያኒ እግል ትወሰዩ ለተሐዜ፣ እሊ ለምን ገብእ ፍርሰት እግል ሀበከ። ደቂቀ ደቂቀቴን። ጠይብ፣ አነ እብል አወለን እግል ሸባብ እግል አስተብደ ጀላብ እንተ ሸባብ ቤልከ ሸባብ አወል እንቱም ምን እሊታት ፍገሮ። እለ ቀባይል ወእሊታት ፍገሮ ምኑ። ብዛት እንቱም አደ እሊ ዘመነ ዲቡ እት ከበሰ አነ ርኤኮ፣ እሊ ዘብ አዲስ አበባ ዲቡ ርኤክዎም፣ ወዲብ ሱዳን ወዲብ እሊ ኦሮበ እንርእዮም ሀለን። ዮም ለመሳይብ በዲር ቀበልየት ወእሊታት ዲብ ሙንከፈዳት ሀሌት ወእተ ሙስሊሚን ሀሌት እምበል ዐልነ። አደ እቶም በልሐት እተ ሰብ ላይ እሊ ፍገሮ ምነ እብሎም አነ። ትግሬ እምብል ሀሌ፣ ላኪን እብ ትግርያሙ እቤሎም ተ ፍገሮ ምነ አከለጉዛይ ወሐማሴን ወሰራየ ወባርካ ኩለ ኤሪትርያት። ውላድ እሊ አቃሊም እቡ ሐቴ ቀደም ለአትበኢሰና ወአድሕድ ለአትቃሕረና እንዲኮን ቀደም ኢነዝዐነ። ኩሉ ኩሉ ኤሪትርያተ ኩለነ ትነፍሰነ፣ ኩለነ ትረፈዐነ። ላኪን ሕጉግ ዲብ በዐድከ ሕጉግ እግል ትጣልብ፣ ሕጉግ ላኪን ሕጉግ በለድየ ያኒ። ሕጉግ እንተ እስትቅላል ግቲ፣ ላ እንተ ምስል ትግራይ እግል ትትወሐድ፣ እንተ ትግራዋይ እንተ ወአነ ድድ ትግራይ አነ፣ ወእንተ ምን ኤሪትርያ ካብ ዝያደ ትግራይ ተሀመካ፣ ፊ ልሓለ ዲ አነ ምሽክለት ቤ ምስልከ። ምሽክለት ቤ ምስልከ። ኤሪትሪ ምን እንተ ለጋጽከ እስክ ኤሪትርያ ብለሱ እስክ አስመረ። ምን ትግራይ ዔጣትከ በዐድ ዕብከ ልምጣእ ምነ ወለአቦትከ ኢከሰኒነ። ማ ዕንዲ ቤት ገቢር። ዮም እንተ ኤሪትሪ እንተ። ኢከሰኒ DNA ቴስት እንደ ወዴኮ ዲብ መዕመል እንተ ትግራዋይ እንተ ወለ ኤሪትሪ እንተ ክለ ልትባል ይሀላኒ። ኦሮት ምን አይ አካን መጽእ። ላኪን ወለ ለናዩ ግለ በለድ ለዲቡ ለሀለ። ወለ ለናይኩም ብዛት እሎም ትግራይ ትግርኚ፣ ብሩህ መጻኢ፣ ስምረት ማ በዕርፍ ለኬ፣ ፈልሲ፣ እሊ ትግራይ ለዘርአቱ እትኩም ለፊተን፣ ለፊተን ኤሪትርያ ለለአትአቤ ወኤሪትርያ ለለአትናእሽ ወሕርየት ኤሪትርያ ምነ ለናቅስ ከር ኦሮት ሀለ ጩውጩው ኦሮት ኬልም ሐራሚ ኦሮት ዲብ ለንደን እንደ ትገሰ፣ ማ ዓርፍ፣ ምን ቡለ ለተንዚሞም አግአዝያን ወገሌ ወገሌ ሐቴ ህሌት አግአዚት ልቡለ ትመጽእ ወእሊ ተንዚም ኦሮት ዲቡ ተብነ ተንዚማት ተብዐለ ወሕነ እሊታት ወገሌ ግነቃትሎም ቱ ሳሆ ወአሳውርተ መዐስከራት ላጅኢን ግንአትዮም ቱ ወብዕዳም ግንዳገኖም ቱ አስክ ቱ እሊ በደን እሊ ፍገሮ ምኑ። እንደ ፈገርኩም ምኑ ኤሪትርያ ኩለነ ትረፍዐነ። ወኦሮከ አብዕቡ እለ ገአ ልግበእ። አነ አብዕብ የምክን እስዩቢ ገብእ አው ሱዳኒ ገብእ። ላኪን ኤሪትርያ አነ ከኤሪትርይን ኤሪትርያ ዲበ ንፈክር ብነ። አወል እግል ሸባብ እለ እብለኩም አነ። ኤሪትርያ ተ ለኩለነ ለትረፈዐነ ወውላድነ ወውላድ ውላድነ ምሰል ሕድ ለነብሮ ዲበ ኤሪትርያ ተ። እቅሊም ዲቡ ህሌከ እንተ ወድ ዐድ፣ ወድ እቅሊም ፍላን ጀላብ ገአከ እንተ ምነ ብዕዳም ዝያደት አለብከ እተ ለኤሪትርያ። እንተ ምትር ብከ እተ ቶም ምትር ቦም ዲበ። መታሕት ለልብሎ፣ ሙንከፈዳት ለልብሎ፣ ምነ ጭበት ለዐቅል ለጨቢብ ምኑ ንፍገር ከኩል ኤሪትርየ ዲበ ንፈግር። ማ መዕናሃ መዝሉሚን ምን ህሌነ ዝሉምና፣ መሰአለት አርድ ህሌት፣ መሰአለት እስቲጣን ህሌት፣ መሰአለት ሉቀት ህሌት፣ መሳኢል ህሌት። እለ ምስለ ሐውነ ገመድ በይንከ እንተ ትረክባ ውህቶም ኢረኮ ቃኑን አርድ ሐቴ ቱ። አነ ድድ ቃኑን አርድ ናይ እለ፣ ናይ ሕኩመት ቱ፣ ሚ ቱ ሕኩመት? ማ ሸዐብ ኦሮከ ናዩ ዐለ እግሉ። አዴመ እግለ አቃሊም ምን መልኩ፣ ከል እቅሊም ምን ልትሰረፍ ዲቡ። ላኪን ኦሮት ሙወዘፍ እንቱም ሙንሺብየ እግል ልሽቀው ወላ ዐስከሪ እንቱም አጣብ አርድ አብዕብየ ለነሲ። አልካል ማ ይጂ ያኒ። ወለአርድ እግለ ለሐርሳት፣ ለሐርሳ ዲቡ ለሀለ። አልሚም ሓጃት ብዝሕት ህሌ። ፈአነ ልብል ህሌኮ፣ እሊ ለጭበት እንተ መዓርድ እንደ ገአካ ምነ ሕኩመት ለጨባ፣ አው ምኖም ልህቶም ጠርሐ ለው ምኑ ለጨባ፣ እግል ትጥራሕ ጠርሕ፣ እግልከ ቀትለከ። እቶም ቀባይል ጠርሐው ምን ገብእ እንተ ውሕደት ጥራሕ። ሓጀት ለትሓይስ እለ ጥራሕ። እንተ ምን ብለ ዜኮ አነ ተንዚም ሓክም ምን ሀለ አው ሕዝብ ሓክም ምን ሀለ፣ እሊ ሕዝብ ምን ሐተ ዲሞቅራጥየት እንደ መጠት ሕዝብ ኦሮት ሐረከ ፍድራልየ መሰለን ሕኩም ጸብጠት ኒበል ዲብ ኤሪትርየ። እንተ ለሐስብ እሊ ምኑ እንተ ለትመጥር ህሌት እንትኻባት ሕጉድ እግል ትጥበጥ ሐዴከ ምን ገብእ፣ ከደማት ምን ገብእ ወአራእ ምን ገብእ ምን እሎም ለሓክማም ለለሐይስ ለሸዐብ ለለሐድዩ። እግሉ ትቀርብከ ለሸዐብ እግልከ ለሐሬ። ሙሽኪለ ህየ ሸዕብየት እግል ንወርከ ሐዴነ ምን ገብእ አው ህግደፍ እግል ንወርከ ምነ ለለሐይስ በርናምጅ ወጠን ንሕነ ውቶም ዲብ ወጠንየት ዲበ ንሳበቆም እንዲኮን፣ ዲብ ተሐት ወጠንየት ኢንሳበቆም። ህቶም ውሕደት ኤረትርያ ጠርሐው፣ ሕነ ቀባይል እንጠርሕ። ህቶም ውሕደት ኤረትርያ ጠርሐው፣ ሕነ አቃሊም እንጠርሕ። አልከላም ዳ ማ የንፈዕ መዓኩም። እግል አልመርአ፣ ወላሂ ያከ ለወضዕ ለህለ ሊት፣ ላኪን፣ ያዕኒ፣ እግል እንቲ ትሸየሚ ወለ መጅልስ እግል ለአቱኪ ወለ ቀያደት እግል ልክረውኪ ኢኮን ለትመጢ። እንቲ ጀላብ እሲት እንቲ ፈቀጥ ኡንሰ፣ ያዕኒ ጀላብ ፊመል እንቲ። እንቲ ዶር ብኪ ከእንሳን ለትተልሀዩ፣ በገድ ነዘር። ላኪን ከእሲት፣ ያዕኒ አነ ዓይዘ ተብገ፣ ያዕኒ ሐቅ ናይ እሲ እሊ እሲት ብማ ያዕኒ ናይ አንስት እንዴ እብል፣ ብማ ያዕኒ እኑ ህታ እግል መሳዋት ናይ ርጃል ለተሐስብ እግል ትግባበ እንዲኮን፣ ጀላብ አንሰይት ገአት ህታ፣ ያዕኒ ፕራዮሪቲ ልትሀየባ አው ዝያደት ልትሀየባ ኢኮኒኒ ማዕነ። ለተሐስብ እለ ዲበ እግል ልፈክረ በ እግል ልራጅዐ በ እንደ ነፍሰን እብል አነ። በስ ጀላብ እሲት ገአኮ አነ ትረስኩም ክረውኒ ኢኮን። እግል ተአምሪ ብክ፣ እግል ትቁዲ ብክ፣ እግል ሽቁሊ ብክ፣ እግል ትእተይ ብክ ዲበ ሙጅተማዕ። ወእምበልኪ ሐተ ገብአ አለቡ። ብንስበ እግል መዓረደት በርዱ እግሎም፣ ያ ጀማዐ፣ ንሕነ ነአንተቀደኩም ብዙሕ፣ ወክመ ቤልኮ ወኢሰኤት ወልደ ሞታከሰት። ሕነ ጀላብ ሰኤነ ዲብኩም ትልአቡ ሙናድሊን እንቱም፣ በዲር ድድ ኢትዮጵያ ትናድሉ ዐልኩም፣ ስኒን ጠዊለ ጅደን ዲብ ጀብሀት ወዲብ ተንዚማት ብዕደት ገሌኩም፣ ወገሌኩም ጀብሀ ሸዕብየ ዐልኩም፣ ወእደ ገሌኩም ምን እስትቅላል ኤሪትርየ እስክ እደ እሊ ናይ ውድባት ሐሸወየ ለልብል ውጁድኩም እግል ቲደው ናድሎ ዐልኩም። ለገበይ ለሰኔት ገበይ ኩሉ ለአዳም ለጀምዕ ተ፣ ወለገበይ እደ ገይሶ እበ ህሌኩም፣ ገበይ ቀባይል ወገበይ እስንያት ወገበይ ምስል ትግራይ እንደ ገሜከ ድድ ኤሪትርያ ትወዴ፣ ኤሪትርያ ናይ እስያስ ኢኮን። ናይናት። ዐሻን ክደ ድድ ኤሪትርየ ለገብእ ክሉ ድዱ እግል ትግብኦ፣ ወጠንይን እንደ ገብአኩም፣ እተ እሙርኩም አዳክልየ ዲበ ለንዛም እኩይ እንተ፣ መክሩህ እንተ፣ እንደ ቴልኩም አንተቁዱ፣ ኢትፍረሆ ምኑ፣ እኪት ለህሌት እኪት ተበሎ፣ ላኪን ምስል ዕድዋን ኢትብጠሮ፣ ምስል አባይ ኢትብጠሮ፣ ወኤሪትርያ ወሕድት ወሰላመት ናይ ኤሪትርያ እግል ክል ናሰ እንዲኮን፣ እስያስ ሌጠ አው እቅሊም ኦሮት አው ቀቢለት ሐቴ አው ቀውምየት ሐቴ እታ ትትመቅጠዕ በ ልቡለ አለቡ፣ አለቡ ከላም ዘይደ። ናይ ክል ናተ። ዮም ዝሉም እተ ምን ህሌኮ ፈንጎ ሐቀ ገላምጤቱ። ወበዕዴን ለዑምረ አንዝመት ሐቂፍ ቱ። ለኤሪትርያ እብ ህግደፍ ኢትሕከሞ እተ ብለ ህሌኮ። እብ ህግደፍ ኢኮን ኤሪትርያ። ህግደፍ መጠው ሓጃት ወደሉ። እለ ኤሪትርያ ኢኮን። ህቶም ቶም እለ ለሕዝብ ቱ። ኤሪትርያ ላኪን ምን እሊ ተሐይስ ተ፣ ምን እሊ ተሐይስ ተ፣ ምነ ተሐይስ እግል ትግባእ ኩለነ ምስል ሕድ ህቶም ወሕነ ወኩለነ ምስል ሕድ ለእንበንያ ኤሪትርያ ኩለነ ለነዐግብ እበ፣ ኩለነ ለእንፈትያ፣ ኩለነ፣ ያዕኒ ለበንዴረተ እንደ ረፍዐነ ለፍደ እንገብእ እግለ፣ ኩለነ ንትዓየሽ ዲበ ወአጀኒትነ ነዓቢ ዲበ ወአድሕድ ነሕተርም ዲበ ወምስል እንብር ዲበ፣ ምስል ንሽቀየ፣ ምስል እግል ንሽቀየ ላኪን አድሕድ ንስመዕ። እሊ መዓረደት እብሊ ገበይ ለእግሉ ገይሶ ህሌኩም፣ ብዛት እሊ ትግራይ ምስሉ በጥረትኩም፣ ምስል ትግራይ ለበጠርኩም አምሐራ መሰል ቦም። ምን ልብሎ? የለመደች ጦጠ ሁሉ ጊዜ ሸምጣጣ ልብሎ። ሓጀት ለምደው አምዕል ካን እግል ትብለዕ ካነ ኖሬተ ሐኬተ ተረክበት እተ አምዕል ከአስከ ተስዐ። ከእንቱም የለመደ አምዕል ከዶር ሱዳን ዶር ኢትዮጵያ ሸምጣጥ እንደ ትወዱ አካን ሐተ እንደ ትገይሶ እግል እለ ሌጠ ኢልግበእ። ቅብለትኩም ኤሪትርያ ወደዋ። በርናምጅኩም ኤሪትርያ ወደዋ። ወርከቦ ወሕገሎ ወሰምዐኩም ኢልስመዐኩም ወአሽኩርኩም ወእኪት ለእለ ቤልኮ ኩለ ሳምሑኒ። እግል አነ ነፈር ኢገስብ፣ አዳም ኢገስብ፣ ተንዚማት ኢገስብ፣ ገባይል ንስነ ምን እለ አደ ህሌናታ ንስነ ለትብል እለ አነ አስክ መይት ግል ኢበላት። ከረዐኒ ምነ። ሓይሳም መተንስያትና፣ መፍሁም ፍደራልየት ሚ ቱ? ወዲብ ክመ ኤረትርያ ለመስላ ድወል አክልኤ እግል ለአሽቄ ቀድር እት ሐንቴ ለትብል አርእስ፣ ምስል እስታዝ በሺር እስሐቅ ለወዴና መቃበለት ካልኣይ ወደንጎበ ክፋል ዲብ ለታምም ሀላ። ወእብሊ እግል እስታዝ በሺር እስሐቅ እበ እሉ ሀቤና ተውዴሕ እብ ስሜት መተንሴት ክርን ሰእዮብ ነሐምዱ። ክርን ሰእዮብ። ሀይታም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምን ዕዝለት ዐለም ወመንጠቀት እግል ልፍገር ኸያራት ፈትሽ ለሀለ ሐሽም ሸዕብየት ወካይሉ፣ እት እጅትማዕ ናይላ እግል ስኒን ቀብበ ለነብረ መነዘመት ኢጋድ ክምሰል ለአካ ተአመረ። ወዚር እዕላም ናይላ ሐሽም የማነ ገብረመስቀል ዲብ ዮም 12 ዩንዮ ተሀበየ ሐብሬ፣ ዑስማን ሳልሕ ወየማነ ገብረአብ ለሸምል ልኡክ እት 14 ርቱብ እጅትማዕ ሩአሳእ ኢጋድ እግል ልሻርክ ጅቡቲ አቲ ክም ህለ ሕቡር ዐለ። ቃይድ ናይለ ሐሽም እስያስ አፈወርቂ፣ አስላፋት ናይ እለ ሰነት እት ኢጋድ እግል ለአቅብሎ ምራድ ክም ቦም ሕቡር ዐለ። እምበል እሊመ፣ እስያስ ለዲበ ሐልፈ ወርሕ አብሪል ዲብ ኬንያ ለዝያረት ዶል ወደ፣ ኤረትርያት መነዘመት ኢጋድ እግል ተአቅብል ክም ቀድር ሻርሕ ዐለ። ሐሽም ሸዕብየት እት ኢጋድ እግል ለአቅብል ለሐዜ እቡ ለሀለ አስባብ፣ እበ ሐተ ጀህት ለምስል ጅቡቲ እኪት ለህሌት ዕላቀት እግል ለሐስን፣ እበ ካልየ እግል ኢጋድ ምን ዳክል እንደ ገብአ እግል ልፈርትከ ምን ኢገብእ እግል ሰላም ወተጠውር ክም ኢኮን እንደ አሸረው ለዔማታት፣ ኤረትርያ ረስሚት ኢጋድ አቅበለት ምን ገብእ ሰፊር ወቁንስል እግል ትየምም ክምተ አፍሀመው። ዕላቀቱ ሙባሽር በደል ለሐስን አከይ አፍዓሉ እግል አተላሌ ብዕድ አግቡይ ቀፍር ለሀለ ቃይድ ሐሽም ሸዕብየት፣ አዜ ሐቆ 12 ሰነት ዲብ ኢጋድ እግል ለአቅብል ሐዜ እቡ ለሀለ አስባብ፣ እት መደት ሐጫር እግል ልትፈዳሕ ትትበሀለ። ቀደም እለ ቃይድ ሐሽም ሸዕብየት ወኪል ገይር ረስሚ ሙታብዕ ስያሰት እግል ሩስያ ወቻይና እት መንጠቀት ቀር አፍሪቅያ እንደ ገብአ ከድም ሀላ ልትበሀል ክም ዐለ ልትአመር። ቃይድ ሐሽም ሸዕብየት ኖሱ ወእብ ገበይ ወካይሉ ድወል እለ መንጠቀት መጦር ሩስያ ወቻይና እግል ልግበእ እቡ ለለተቅድረን ስያሰት ወአምን እግል ልሰደያ ለልብል ደዓያት እንደ ፈብሪክ ጻንሕ ቱ። ሐሽም ሸዕብየት፣ ዲብ ኢትዮጵያ፣ ሱዳን፣ ጅኑብ ሱዳን፣ ኬንያ፣ ሶማል ወብዕዳት ድወል ናይ እለ መንጠቀት እግል ለአተርዳ ለአጅትህድ ለሀለ ዕላቀት፣ እግል መንፈዐት ናይለ መንጠቀት እንዴ ኢገብእ፣ ምስል ድወል ገርብ ለዐለት ዕላቀት እንዴ ሐወነት፣ ምስል ሩስያ ወቻይና እግል ልግበእ ምን ሐዛ ክምቱ ልትማ ልትሀደግ። ፍንቱይ መታብዕ ሕቁቅ ልእንሳን ዲብ ኤረትርያ ናይ ሰነት ተቅሪሩ እግል ምጅልስ ሕቁቅ ልእንሳን መነዘመት ምጅልስ ቅራን እግል ልቀድም ዱሉይ ክም ህለ ተአመረ። ለዲብ ኤረትርያ ገብእ ለዐለ ጀራይም ድድ እንሳንየት ለገብአ ልግበእ ተሐስን እንዴ ኢልትርኤ ቱ፣ ለአተላሌ ክም ህለ ዱሉይ ለህለ ተቅሪር፣ እተ ምን ዮም 19 ዩንዮ እስክ 14 ዩልዮ ለገብእ 53 ርቱብ እጅትማዕ ምጅልስ ሕቁቅ ልእንሳን እግል ልትቀደም ቱ። ለተቅሪር ኤረትርያ ለሐክም ለሀለ ሐሽም፣ እት ሀለዮት ምልክየት ቃኑን ወሰብ ደማኑ ላተን መአሰሳት፣ እት ሐሰኖት መደት ክድመት ወጠን አው ክድመት ዐስከርየት፣ እት ሐሰኖት ሕርየት ዐቂደት፣ ሕርየት ተጀሜዕ፣ ሕርየት ረአይ ወሰሓፈት፣ እት መዳፍዐት ዕዝለት ዐቂደት ወቀባይል፣ እምበል ቃኑን ወመሰጃን እቅትጣፍ ወእክትፋእ፣ ምስል መአሰሳት ሕቁቅ ልእንሳን ናይለ መንጠቀት ወዐለም ዕላቀት ክም ይአስና፣ ወለተቅሪር ክመ ናይለ ሐልፈት ሰነት ቃርብ ክም ሀለ ተአመረ። ፍንቱይ ልኡክ መታብዕ ሕቁቅ ልእንሳን ኤረትርያ እንዴ አተ፣ ሓለት ሕቁቅ ልእንሳን ምን ቅሩብ እግል ልታብዐ ወለአምራ ለቀደመዩ ጠለብ ክም ኢተመ እሉ፣ ወእብ ገበይ ምጅተመዕ ዐለም ጅህድ እግል ልግበእ ጣልብ ሀለ። ሐሽም ሸዕብየት ለክል ሰነት እብ ምጅልስ ሕቁቅ ልእንሳን ለልትቀደም ተቅሪር ዲብ አርድ ለህሌት ሐቂቀት ለሸርሕ ኢኮን ምንመ ልብል፣ ለሐሽም ሕቁቅ ልእንሳን ዲብ ኤረትርያ ተሐስን ለአርኤ ክም ህላ ለገብአ ልግበእ እስባት እግል ልቀድም ቃድር ይሀላ። እት ምጅልስ ሕቁቅ ልእንሳን መነዘመት ምጅልስ ቅራን እግል ካልእ ዶል ዕድውየት ህይብት ለህሌት ኤረትርያ ለሐክም ለሀላ ሐሽም ሸዕብየት፣ እብ ምጅልስ ሕቁቅ ልእንሳን ለልትየመመ ፍንቱይ ልኡክ ኤረትርያ እንዴ አተ፣ ሓለት ሕቁቅ ልእንሳን እግል ልታቤዕ ምኑዕ ዲብ እንቱ፣ ለዲብ ረአስ ዲሞቅራጥይን ለኢገብአው አንዝመት እበ ምጅልስ ለልትነሰእ ቀራራት ምን ዳክል ምጅልስ ሕቁቅ ልእንሳን ክምሰል ለዓርድመ ልትአመር። ሐሽም ሸዕብየት እት ረአስ ሸዐብ ኤረትርያ ጀራይም ለአተላሌ ክም ህለ፣ መነዘማት ሕቁቅ ልእንሳን፣ አምነስቲ ኢንተርናሽናል፣ ልጅነት ደሐን ሰሐፊይን ወሙራስሊን በለ ሕዱድ ላተን መአሰሳት ዐለም እት ተቅሪረን ለሐብራ ጻንሓት ተን። ብዝሓም ኤረትርይን መሓብር ወጀምዕያት ሙጅተማዕ መደኒ ልትረከቦ እተን መአሰሳት ሕቁቅ ልእንሳን እተ ሐልፈ ወርሕ ማዮ፣ እስክ ምጅልስ ሕቁቅ ልእንሳን ለለአከወ ርሳለት ረስምየት፣ ምጅልስ ሕቁቅ ልእንሳን ስልጠት ፍንቱይ ልኡክ መታብዕ ሕቁቅ ልእንሳን ዲብ ኤረትርያ አዜመ ሰነት እግል ትትወሰክ ጣልባም ዐለው። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።